နတ်ဗြဟ္မာအပေါင်း နှစ်သက်ချီးမွမ်းသော မဟာသမယသုတ်တော် နေ့ထူးနေ့မြတ်တွင် အတူတကွ နာယူပူဇော်ကြပါစို့။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. ဤစကြဝဠာကမ္ဘာ၏ ပတ်ဝန်းကျင်မှ စကြဝဠာကမ္ဘာ တစ်သောင်းရှိ နတ်ဗြဟ္မာတို့သည် တရားဒေသနာဖျားဖျားကို ရွတ်ဖတ်ရာ ဤနေရာဌာနသို့ ညီညာဖျားဖျား လာရောက်ကြပါကုန်လော့။ ဘုရားရှင်၏ နတ်ရွာနိဗ္ဗာန် ကျိုးနှစ်တန်ကို အေးကမ်းဆက်ဆက် ပေးဝေတတ်သော တရားဒေသနာဖျားဖျားကို နာယူလှည့်ကြပါကုန်လော့။ Dhammassavanakālo ayaṃ bhadantā, dhammassavanakālo ayaṃ bhadantā, dhammassavanakālo ayaṃ bhadantā. ညီညာဖျားဖျား စည်းဝေးရောက်လာကြကုန်သော အိုနတ်ဗြဟ္မာအပေါင်းတို့၊ ဤအချိန်အခါသည်ကား သုံးခွင့်ထိုထားရှင်တော်ဘုရား၏ တရားဒေသနာကို နာယူရန်အချိန်အခါဖြစ်ပါ၏။ အိုလောကစောင့်ကြ နတ်များပေါင်းတို့ တရားနာလာကြကုန်လော့။ ကိုယ်စောင့်နတ်၊ အိမ်စောင့်နတ်၊ တိုက်ခန်းစောင့်နတ်၊ ခြံစောင့်နတ်၊ လမ်းစောင့်နတ်၊ မြို့စောင့်နတ်၊ ရွာစောင့်နတ်၊ နယ်စောင့်နတ်၊ တောစောင့်နတ်၊ တောင်စောင့်နတ်အပေါင်းတို့ တရားနာလာကြကုန်လော့။ ဘုံမဆိုး၊ ရုပ်ကဆိုး၊ အာကာသဆိုး နတ်ပေါင်းတို့ တရားနာလာကြကုန်လော့။ ကျောင်းစောင့်နတ်၊ ကျောင်းတိုက်စောင့်နတ်၊ ဘုရားစေတီစောင့်နတ်၊ သာသနာတော်စောင့်နတ်ပေါင်းတို့ တရားနာလာကြကုန်လော့။ မြေစောင့်နတ်၊ ရေစောင့်နတ်၊ ပင်လယ်သမုဒ္ဒရာ မြစ်ချောင်းစောင့်နတ်၊ ဝလာကနတ်၊ ပဇုန်နတ်ပေါင်းတို့ တရားနာလာကြကုန်လော့။ ဒသရထနတ်မင်း၊ ဝိရူဠကနတ်မင်း၊ ဝိရူပက္ခနတ်မင်း၊ ဝဿဝနတ်မင်းဟုဆိုအပ်သော လောကပါလနတ်မင်းကြီးလေးပါး၊ သရှားနတ်မင်း၊ သုယာမနတ်မင်းစသော နတ်အပေါင်းတို့ တရားနာလာကြကုန်လော့။ နဂါးဂဠုန်၊ ကုန်းပန်း၊ ရခိုင်မြား၊ အာဠဝကဘီလူ၊ သာတာခိရဘီလူ၊ ဟေမာဝတဘီလူ၊ ပဟရဒသူရ၊ ဝေပစိတ္တိသူရ၊ ရာဟုသူရိန်စသော ဥပါသကအပေါင်းတို့ တရားနာလာကြကုန်လော့။ ဝိဇ္ဇာဇော်ဂျီ၊ တပသီ အစရှိသော သူတော်ကောင်းပေါင်းတို့ တရားနာလာကြကုန်လော့။ အကျွန်ုပ်တို့အမျိုးထဲမှာ ကွယ်လွန်သွားကြကုန်သော ဆွေဟောင်း၊ မျိုးဟောင်း၊ ဘိုးဟောင်း၊ ဘွားဟောင်း၊ ဝိမာနိကာ ပြိတ္တာအပေါင်းတို့ တရားနာလာကြကုန်လော့။ အိုလူအပေါင်း၊ နတ်အပေါင်း၊ ဗြဟ္မာအပေါင်း၊ အပါယ်ဘုံလေးပါး သတ္တဝါအပေါင်းတို့ တရားနာလာကြကုန်လော့။ တရားနာလာကြရန် ဖိတ်ခေါ်ပါ၏။ အကျွန်ုပ်တို့သည် ဝေနေရာများစွာ သတ္တဝါတို့ ချမ်းသာဖို့ကို ရှေးရှု၍ ကောင်းမြတ်သော စိတ်စေတနာဖြင့် သတ္တဝါများစွာ ဘုရားရှင်ဟောကြားတော်မူခဲ့သည့် မဟာသမယသုတ် တရားဒေသနာကို ရွတ်ဆိုသရေစေပါအံ့။ ကောင်းမွန်ရိုသေစွာ နာကြားကြပါကုန်လော့။ နာယူကြပါကုန်လော့။ Kevalam pubbavo vandehi. တပါးမျိုးနွယ်တို့နှင့် မရောမယှက်သက်သက် သာကေဝင် မင်းမျိုးမင်းနွယ်ချစ်ဖြစ်ကုန်သော kevalam khīṇāsaveyhi ပုထုဇဉ်နှင့် သစ်ခမပဲ ရဟန္တာကြီးသက်သက်ဖြစ်ကုန်သော pañcamattehi satehi bhikkhūhi 500 တိုက်ရှည်ရှိကုန်သော ရဟန်းတို့သည် paribhūto ထက်ဝန်းကျင်ခြံရံအပ်သော ဇိနော မဂ်ငါးပါးကို အောင်တော်မူပြီးသော သတ္ထာ မြတ်စွာဘုရားသခင်သည် sakke kapilavatthusmiṃ သက္ကတိုင်း ကပိလဝတ်ပြည်၌ sāyārabbhe အရိပ်ရေတို့နှင့် ပြည့်စုံသည်ဖြစ်၍ နှလုံးမွေးလျော်ဖွယ်ရှိသော မဟာဝနေ မဟာဥတောကြီးတွင်၌ ဝိရတော သီတင်းသုံးနေတော်မူလျက် samantā dasahi sahassehi cakkavāḷehi ပတ်လည်ဝန်းကျင် 10000 ကုန်သော စကြဝဠာတိုက်တို့မှ āgamma ညီညာဖျာဖျာလာကုန်ကြ၍sannipatitā အညီညွတ်စည်းဝေး၍ နေကြကုန်သော devānaṃ နတ်ဗြဟ္မာပေါင်းတို့အား yaṃ samayaṃ အကျဉ်းမှ သမယနာမတွင်ခေါ် နတ်တို့ချစ်နှစ်သက်သောသုတ်တော်ကို adesayī မည်နာမညွှန်းဖော်ပြခြင်းဖြင့် ēsu ဤမည်လာရောက်သည်ဟု မိန့်၏စကားဟောကြားတော်မူခဲ့လေပြီ။ Āyudīghakaraṃ အသက်ရှည်ခြင်းကိုပြုတတ်သော sabbasampattidāyakaṃ ခပ်သိမ်းသောစည်းစိမ်ချမ်းသာဘုံကျက်သရေကို ပြည့်စေတတ်သော varaṃ တောင်းတအပ်ကောင်းမြတ်သော suddhāvāsapabhūtehi devehi သုဒ္ဓဝါစဗြဟ္မာစရှိကုန်သော နတ်ဗြဟ္မာတို့သည် paṭinanditaṃ နှစ်သက်မြတ်နိုးအပ်သော sabbarogabhayaukādaṃ ခပ်သိမ်းသောရောဂါဘေးအန္တရာယ်တို့ကို ဖျက်ဆီးတတ်သော taṃ samayaṃ ထိုမဟာသမယနာမတွင်ခေါ် နတ်တို့ချစ်နှစ်သက်အပ်သောသုတ်တော်ကို ဟေးသူတော်ကောင်းတို့ mayaṃ ငါတို့သည် bhaṇāma ပြီးပြင်းပြတ်သား ရွတ်ပွားသရေစေကြပါကုန်စို့။ Hīmavantā sarā gantvā kapilaṃ vane vasaṃ သုဏဂပုရက္ခရော မုဃတေဇဋ္ဌာ ပုဏ္ဏမေ စက္ကဝါလပရိစ္ဆေဒံ ဘူမျ ပထမဇာနိကံ ဒသ သတ္ထိပိ ဝါလကေ နိသိဏ္ဏေ နိမ္မိတေ ဋ္ဌိတေ ရာဂိဏာ သံ ပရိဘာစန္တော သိနင်္စ ဝိဝါဒကံ မဟာဗျူဟန္တု မူဠာနံ ဝိတက္ကာနင်္စ သုလကံ တုဝတ္တကန္တု သတ္တာနံ ပုရဗေဒင်္စ ဗုဒ္ဓိနံ ဝတ္တုံ ဘိက္ခုနာမ စေၶိ သမယံ နာမ ဒဿနာ နာမက္ခာနေန ယဇေဝံ ဓမ္မာဘိသမယော ကထံ ကလရိင် သစ္စာဒိဗေန နေသံ ပိဒာဒိတော ပိဝါ တသမာ ဘိနဝဋ္ဌာနေတု မင်္ဂလံ ဝရတာ ဣဒံ ဝတ္တဗံ ဝိစရန္တော တုံ ဒေဝါ တန္တံ ပဏာမ ဘော သတေဟိ ပဉ္စမတ္တေဟိ ခိဏသဝေဟိ ကေဝလံ ဘိက္ဘူဟိ ပုဗ္ဗဝန္တေဟိ သတ္ထာဇိနော ပရိဝုတ္တော သက္ကေ ကပိလဝတ္ထုသမိင် ဆာယာရမ္မေ မဟာဝနေ သမန္တာသော သဟသေဟိ စက္ကဝါလေဟိ ဒဿဟိ အာဂမ သန္တိသိဏ္ဍာနံ ဒေဝါနံ ယမတေသယိ အာယုဒိဃကရံ သဗ္ဗသမ္ပတ္တိသာရကံ ဝရံ သုဒ္ဓဝါသပဗုတိဟိ ဒေဝေဟိ ပတိနန္ဒိတံ သဗ္ဗရောဂဘယုဂ္ဂတံ သမယံ တံ ပဏာမဟေ ဧဝမေတုတံ ဧကံ သမယံ ဘဂဝါ သက္ကေတု ဝိဟရတိ ကပိလဝတ္ထုသမိင် မဟာဝနေ မဟတာ ဘိက္ခုသံဃေန သတ္တေ ပဉ္စမတ္တေဟိ ဘိက္ခုသတေဟိ သဗ္ဗေဟေဝ အရဟန္တေဟိ ဒဿဟိဇာ လောကဓာတုဟိ ဒေဝတာ ယေမောဟေန သန္တိပရိတ္တာ ဟောန္တိ ဘဂဝန္တံ ဒဿနာယ ဘိက္ခုသံဃင်္စ အထာဂော စတုဏ္ဏံ သုဒ္ဓဝါသကာယိကာနံ ဒေဝတာနံ ဧတဒဟောတိ အယံ ခော ဘဂဝါ သက္ကေတု ဝိဟရတိ ကပိလဝတ္ထုသမိင် မဟာဝနေ မဟတာ ဘိက္ခုသံဃေန သတ္တေ ပဉ္စမတ္တေဟိ ဘိက္ခုသတေဟိ သဗ္ဗေဟေဝ အရဟန္တေဟိ ဒဿဟိဇာ လောကဓာတုဟိ ဒေဝတာ ယေမောဟေန သန္တိပရိတ္တာ ဟောန္တိ ဘဂဝန္တံ ဒဿနာယ ဘိက္ခုသံဃင်္စ ယန္နုန မယံပိ ယေန ဘဂဝါ တေနုပသင်္ကမေယမ ဥပသင်္ကမိတွာ ဘဂဝတော သန္တိကေ ပစ္စေကံ ဂါထံ ဘာသေယာမာတိ အထာဂော တာ ဒေဝတာ သေ ယထာဘိ နာမ ပလ္လဝါ ပုရိသောဝော သမိဉ္စိတံ ဝါ ဗာဟံ ပသာရေယ ပသာရိတံ ဝါ ဗာဟံ သမိဉ္စေယ ဧဝမေဝ သုဒ္ဓဝါသေတု ဒေဝေတု အန္တရဟိတာ ဘဂဝတော ပုရတော ပာတုရေသု အထာဂော တာ ဒေဝတာ ဘဂဝန္တံ အဘိဝါဒေတွာ ဧကမန္တံ အဋ္ဌန္တု ဧကမန္တံ ဋ္ဌိတာ ဂော ဧကာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ မဟာသမယော ပဝနသမိင် ဒေဝကာယာ သမဂတာ အာဂတာမ ဣမံ ဓမ္မသမယံ ဒက္ခိဋာယေ အပရာဇိတသံဃန္တိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ တတြ ဘိက္ခဝော သမ္မာရန္တု စိတ္တမတ္တနော ဥဇုကံ အကန္တု သာရထီဝ နိဿာနိ ကေတဝါ ဣန္ဒြိယာနိ ရက္ခန္တိ ပန္တိတာတိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ စစ်တွာ ခီလံ စစ်တွာ ပလ္လိကံ ဣန္ဒခီလံ ဝေဇမနေဇာ တိស្សရန္တိ သုဒ္ဓါ ဝိမလာ စက္ခုမတာ သုဒန္တာ သုသုနာဂာတိ အထာဂော အပရာ ဒေဝတာ ဘဂဝတော သန္တိကေ ဣမံ ဂါထံ အဘာသိ ယေကေစိ ဗုဒ္ဓံ သရဏံ ဂတာ သေ န တေ ဂမိဿန္တိ အပါယဘူမိံ ပဟာယ မာနုဿံ တေဟံ ဒေဝကာယံ ပရိပူရေသန္တိတိ အထာဂော ဘဂဝါ ဘိက္ခု အာမန္တေသိ ယေဘုယေန ဘိက္ခဝေ ဒဿသု လောကဓာတုတု ဒေဝတာ သန္နိပဋိဋ္ဌာ ဟောန္တိ တထာဂတံ ဒဿနာယ ဘိက္ခုသံဃင်္စ ယေပိ တေ ဘိက္ခဝေ သုဋ္ဌိတမတ္ထာနံ အရဟံတော သမ္မာသမ္ဗုဒ္ဓါ တေသမ်ပိ ဘဂဝန္တာနံ ဧတံ ပရမယေဝ ဒေဝတာ သန္နိပဋိဋ္ဌာ ဟေတုံ သေ ယထာဘိ မရှံ ဧတရဟိ ယေပိ တေ ဘိက္ခဝေ ဘဝိဿန္တိ အနာဂတမတ္ထာနံ အရဟံတော သမ္မာသမ္ဗုဒ္ဓါ တေသမ်ပိ ဘဂဝန္တာနံ ဧတံ ပရမယေဝ ဒေဝတာ သန္နိပဋိဋ္ဌာ ဘဝိဿန္တိ သေ ယထာဘိ မရှံ ဧတရဟိ အာသေကိသာမိ ဘိက္ခဝေ ဒေဝကာယာနံ နာမာနိ ကိတ္တေသာမိ ဘိက္ခဝေ ဒေဝကာယာနံ နာမာနိ ဒေသေသာမိ ဘိက္ခဝေ ဒေဝကာယာနံ နာမာနိ တံ သုဏထ သာဓုကံ မနသိကရောထ ဘာသိသာမိတိ ဧဝံ ဘန္တေတိ ခော တေ ဘိက္ခု ဘဂဝတော ပစ္စသောတုံ ဘဂဝါ ဧတရောစ တိလောကမနုကသာမိ ယထာ ဘုမ္မာ တရသိတာ Yathindaṃ girigabbharaṃ pahitattā samāhitā, puthū siyāva sallīnā lomahaṃsābhisambhuno, odātamanasā suddhā vippasannamanāvilā. Bhiyyo pañcasate ñatvā vane kāpilavatthave, tato āmantayi satthā sāvake sāsane rate. Devakāyā abhikkantā te vijānātha bhikkhavo. Tesaṃ ātappamakaruṃ sutvā buddhassa sāsanaṃ. Tesaṃ pāturahu ñāṇaṃ amanussāna dassanaṃ. Appeke satamaddakkhuṃ sahassaṃ atha sattariṃ. Sataṃ eke sahassānaṃ amanussānamaddasuṃ. Appekenantamaddakkhuṃ disā sabbā phuṭā ahuṃ. Tañca sabbaṃ abhiññāya vavakkhitvāna cakkhumā. Tato āmantayi satthā sāvake sāsane rate. Devakāyā abhikkantā te vijānātha bhikkhavo. Ye vohaṃ kittayissāmi girāhi anupubbaso. Sattasahassā te yakkhā bhummā kāpilavatthavā. Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Chasahassā hemavatā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sātāgirā tisahassā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Iccete soḷasasahassā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Vessāmittā pañcasatā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Kumbhīro rājagahiko vepullassa nivesanaṃ, bhiyyo naṃ satasahassaṃ yakkhānaṃ payirupāsati, kumbhīro rājagahiko sopāga samitiṃ vanaṃ. Purimañca disaṃ rājā dhataraṭṭho pasāsati, gandhabbānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Dakkhiṇañca disaṃ rājā virūḷho taṃ pasāsati, kumbhaṇḍānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Pacchimañca disaṃ rājā virūpakkho pasāsati, nāgānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Uttarañca disaṃ rājā kuvero taṃ pasāsati, yakkhānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Purimaṃ disaṃ dhataraṭṭho, dakkhiṇena virūḷhako, pacchimena virūpakkho, kuvero uttaraṃ disaṃ. Cattāro te mahārājā samantā caturo disā, daddallamānā aṭṭhaṃsu vane kāpilavatthave. Tesaṃ māyāvino dāsā āgū vañcanikā saṭhā, māyā kuṭeṇḍu veṭeṇḍu viṭucca viṭuṭo saha. Candano kāmaseṭṭho ca kinnughaṇḍu nighaṇḍu ca, panādo opamañño ca devasūto ca mātali. Cittaseno ca gandhabbo naḷo rājā janesabho, āgū pañcasikho ceva timbarū suriyavacchasā. Ete caññe ca rājāno gandhabbā saha rājubhi, modamānā abhikkāmuṃ bhikkhūnaṃ samitiṃ vanaṃ. Athāgū nāgā nāgā vesālā saha tacchakā, kambalassatarā āgū pāyāgā saha ñātibhi. Yāmunā dhataraṭṭhā ca āgū nāgā yasassino, erāvaṇo mahānāgo sopāga samitiṃ vanaṃ. Ye nāgarāje sahasā haranti dibbā dijā pakkhi visuddhacakkhū, vehāyasā te vanamajjhapattā citrā supaṇṇā iti tesa nāmaṃ. Ābhayantarā nāgarājānamāsi supaṇṇato khemamakāsi buddho. Tadā hi vāsā hi upavhayantā nāgā supaṇṇā saraṇamakaṃsu buddhaṃ. Jitā vajirahatthena samuddaṃ asurā sitā. Bhātaro vāsavassete iddhimanto yasassino. Kālakañjā mahābhismā asurā dānaveghasā. Vepacitti sucitti ca pahārādo namucī saha. Satañca baliputtānaṃ sabbe verocanāmakā. Sannayhitvā balisenaṃ rāhubhaddamupāgamuṃ. Samayodāni bhaddante bhikkhūnaṃ samitiṃ vanaṃ. Āpo ca devā paṭhavī tejo vāyo tadāgamuṃ. Varuṇā vāruṇā devā somo ca yasasā saha. Mettākaruṇākāyikā āgū devā yasassino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Veṇḍū devā sahalī ca asamā ca duve yamā. Candassūpanisā devā candamāgū purakkhatvā. Suriyassūpanisā devā suriyamāgū purakkhatvā. Nakkhattāni purakkhatvā āgū mandavalāhakā. Vasūnaṃ vāsavo seṭṭho sakkopāga purindado. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Athāgū sahabhū devā jalamaggisikhāriva. Ariṭṭhakā ca rojā ca ummāpupphanibhāsino. Varuṇā sahadhammā ca accutā ca anejakā. Sūleyyarucirā āgū āgū vāsavanesino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Samānā mahāsamānā mānusā mānusuttamā. Khiḍḍāpadūsikā āgū āgū manopadūsikā. Athāgū harayo devā ye ca lohitavāsino. Pāragā mahāpāragā āgū devā yasassino. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Sukkā karambhā aruṇā āgū veghanasā saha. Odātagayhā pāmokkhā āgū devā vicakkhaṇā. Sadāmattā hāragajā missakā ca yasassino. Thanayaṃ āga pajjunno yo disā abhivassati. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Khemiyā tusitā yāmā kaṭṭhakā ca yasassino. Lambītakā lāmaseṭṭhā jotināmā ca āsavā. Nimmānaratino āgū athāgū paranimmitā. Dasete dasadhā kāyā sabbe nānattavaṇṇino. Iddhimanto jutimanto vaṇṇavanto yasassino. Modamānā abhikkāmuṃ bhikkhūnaṃ samitiṃ vanaṃ. Saṭṭhete devanikāyā sabbe nānattavaṇṇino. Nāmanvayena āgañchuṃ ye caññe sadisā saha. Pavutthajātimakhilaṃ oghatiṇṇamanāsavaṃ. Dakkhemoghataraṃ nāgaṃ candaṃva asitātigaṃ. Subrahmā paramatto ca puttā iddhimato saha. Sanaṅkumāro tisso ca sopāga samitiṃ vanaṃ. Sahassaṃ brahmalokānaṃ mahābrahmābhitiṭṭhati. Upapanno jutimanto bhismākāyo yasassi so. Dasettha issarā āgū paccekavasavattino. Tesañca majjhato āga hārito parivārito. Te ca sabbe abhikkante sahīne deve sabrahmake. Mārasenā abhikkāmi passa kaṇhassa mandiyaṃ. Etha gaṇhatha bandhatha rāgena bandhamatthu vo. Samantā parivāretha mā vo muñcittha koci naṃ. Iti tattha mahāseno kaṇhasenaṃ apesayi. Pāṇinā talamāhacca saraṃ katvāna bheravaṃ. Yathā pāvussako megho thanayanto savijjuko. Tadā so paccudāvatti saṅkuddho asayaṃvase. Tañca sabbaṃ abhiññāya vavatthitvāna cakkhumā. Tato āmantayi satthā sāvake sāsane rate. Mārasenā abhikkantā te vijānātha bhikkhavo. Te ca ātappamakaruṃ sutvā buddhassa sāsanaṃ. ဝီတရာဂီ ပက္ခမုနေသံ လောမာပိ ဣဇယော သဗ္ဗေ ဝိစိတသင်္ဂမ ဘယာတိတာ ယသတ္တိနော မောဒန္တိ သဟ ဘူတေဟိ သာဝကာ တေ ဇနေသုတာတိ။ မဟာသမယသုတ္တံ နိဋ္ဌိတံ။ မဟာသမယသုတ္တံ အာရောဂျထာယ နော ရက္ခတု။ မဟာသမယသုတ်ဒေသနာတော်သည် ရောဂါကင်းရှင်းကျန်းမာခြင်းအကျိုးငှာ မဟာသမယသုတ်ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ မဟာသမယသုတ္တံ မင်္ဂလထာယ နော ရက္ခတု။ မဟာသမယသုတ်ဒေသနာတော်သည် ကောင်းခြင်းမင်္ဂလာအဖျားဖျားတို့ ဖြစ်လာစေခြင်းအကျိုးငှာ မဟာသမယသုတ်ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ မဟာသမယသုတ္တံ အန္တရာယဝိသောသနထာယ နော ရက္ခတု။ မဟာသမယသုတ်ဒေသနာတော်သည် တွင်းပအန္တရာယ်အသွယ်သွယ်တို့ မငြိတွဲအောင် အန္တရာယ်ဟူသမျှကို ပယ်ပျောက်ခြင်းအကျိုးငှာ မဟာသမယသုတ်ရွတ်ဆိုနာယူကြသည့် ကျွန်ုပ်တို့အား နေ့ညမသွေ စောင့်ရှောက်ပါစေတည်း။ အကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ်ပါဠိတော်ကို ရွတ်ဖတ်လျက် တရားတော်ကို ပူဇော်ပါကုန်၏။ ဤသို့မှန်ကန်သော ဝစီသစ္စာစကားကို ဆိုရခြင်းကြောင့် အကျွန်ုပ်တို့၏ ကိုယ်တွင်းကိုယ်ပါ နှစ်ဌာနတို့၌၎င်း၊ ဤရိပ်သာတွင် ရိပ်သာပါ နှစ်ဌာနတို့၌၎င်း၊ ဤရပ်ကွက်တွင် ရပ်ကွက်ပါ နှစ်ဌာနတို့၌၎င်း၊ ဤမြို့တွင် မြို့ပါ နှစ်ဌာနတို့၌၎င်း၊ ကျွန်ုပ်တို့၏ လုပ်ငန်းတွင် လုပ်ငန်းပါ နှစ်ဌာနတို့၌၎င်း၊ ဘေးရန်ခပ်သိမ်း ကင်းပျောက်ငြိမ်း၍ ကိုယ်စိတ်နှစ်ဖြာ ကျန်းမာချမ်းသာလျက် သူတော်ကောင်းတရားတို့ကို ပွားများအားထုတ်နိုင်သူများ ဖြစ်ကြပါစေသာ။ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့ကို အမှူထား၍ ကြွင်းမဲ့ဥဿုံ အားလုံးကုန်သော သတ္တဝါတို့သည် ကိုယ်စိတ်နှစ်ဖြာ ချမ်းသာကြပါစေ။ ဆင်းရဲခပ်သိမ်းမှ ကင်းငြိမ်းလွတ်မြောက်ကြပါစေ။ ကောင်းကျိုးလိုရာဆန္ဒ ပြည့်ဝကြပါစေ။ အကျွန်ုပ်တို့သည် မိဘဆရာသမားများ၊ ပညာရှိသူတော်ကောင်းများ၊ အရိယာသူတော်စင်များ၊ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့ ပို့လွှတ်အပ်သည့် မေတ္တာဓာတ်ကိုလည်း အားထားကြည်ဖြူခံယူပါကုန်၏။ အကျွန်ုပ်တို့သည် နတ်ချစ်သုတ္တံဖြစ်သော မဟာသမယသုတ်ပါဠိတော်ကို ရွတ်ဖတ်ပူဇော်ရခြင်း ဓမ္မဒေသနာကုသိုလ်ဖို့ပါကကို မိဘဆရာသမားများက ဆွေမျိုးသားချင်းတို့အား၎င်း၊ အကျွန်ုပ်တို့ကိုစောင့်သည့် ကိုယ်စောင့်နတ်နှင့်တကွ ပင့်ပိတ်သဖြင့် တရားနာလာရောက်ကြကုန်သော နတ်ပေါင်းတို့အား၎င်း၊ မဟာသမယသုတ်ပါဠိတော်၌ပါကြသော နတ်နဂါးဂဠုန် အသုရဗြဟ္မာတို့အား၎င်း၊ လောကစောင့်နတ်၊ သာသနာတော်စောင့်နတ်၊ ဘုရားစေတီစောင့်နတ်၊ သိကြားနတ်မင်း၊ မိုးနတ်မင်း၊ ယမမင်း အစရှိကုန်သော မြင်ရမမြင်ရသော သတ္တဝါများအား၎င်း၊ ဘဝသံသရာဆက်ဆက်မှ ဆွေမျိုးပေါက်ဖော်တော်စပ်ဖူးကုန်သော ဆွေဟောင်းမျိုးဟောင်း ဘိုးဟောင်းဘွားဟောင်း ဝေမာနိကပြိတ္တာပေါင်းတို့အား၎င်း၊ အထူးအားဖြင့် ဤရိပ်သာတွင်၌စောင့်ကြပ်နေကြကုန်သော နတ်မြတ်နတ်ကောင်းနတ်ပေါင်းတို့နှင့်တကွ ပုဂ္ဂိုလ်သူပုဂ္ဂိုလ်မြတ်အပေါင်းတို့အား၎င်း၊ ကုသိုလ်အမျှပေးဝေငှပါ၏။ ကုသိုလ်အမျှပေးဝေငှပါ၏။ သာဓုသာဓုဟု၍ ခေါ်ဆိုကြလျက် ကုသိုလ်အမျှယူကြပါကုန်လော။ အကျွန်ုပ်တို့သည်လည်း ကုသိုလ်ရှင်ကောင်းမှုရှင်သို့ ပြုလုပ်အားထုတ်ပေးဝေအပ်သော ကုသိုလ်ကောင်းမှုအဖို့ပါကကို ဝမ်းမြောက်နုမော်သာဓုခေါ်ကြပါကုန်၏။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ယူတော်မူကြပါကုန်လော။ သာဓု သာဓု သာဓု။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲခြင်းသို့ ရောက်နေကြကုန်သော sabbepi ကြွင်းမဲ့ဥဿုံ အလုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် niddukkhā ca ဆင်းရဲဒုက္ခမှ ကင်းဝေးကြကုန်သည်လည်း hontu ဖြစ်ကြပါစေကုန်သတည်း။ Bhayappattā ကြောက်လန့်မအေး ဘေးနှင့်ရင်ဆိုင်တွေ့နေကြကုန်သော Sabbepi ကြွင်းမဲ့ဥသုံး လုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nibbhayā ကြောက်လန့်ကင်းကွာ ဘေးဘယမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Sokappattā စိုးရိမ်ကြောင့်ကြ ဗျာပါဒသို့ ရောက်၍ နေကြကုန်သော sabbepi ကြွင်းမဲ့ဥသုံး လုံးစုံလည်းဖြစ်ကုန်သော pāṇino တိုင်းသူပြည်သား ကမ္ဘာသူကမ္ဘာသား သတ္တဝါများတို့သည် nidukkhā ကြောင့်ကြမဲ့လျှင် စိုးရိမ်ခြင်းမရှိကြကုန်သည်လည်း hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Ettāvatā သဒ္ဓါစေတနာ ဝေဖျာသန့်ရှင်း ညစ်ကြေးကင်း၍ ထိန်လင်းကျက်သရေ ငြိမ်စက်ငွေသို့ လက်ဝေးစေကြောင်းမြတ်သော ဤသုတ္တပါဠိတော်တရားတို့ကို ရွတ်ဖတ်ရွတ်သရဇယ်၍ မြတ်စွာဘုရားကို ပူဇော်ခြင်းဖြင့် amhehi ကျွန်ုပ်တို့သည် sabbasampattisiddhiyā အလုံးစုံသော စည်းစိမ်ချမ်းသာ ဘုန်းကျက်သရေတို့နှင့် ပြည့်စုံစေခြင်းငှာ sambhataṃ ကောင်းစွာမပြတ်ဆည်းပူးအပ်သော puññasampadaṃ ဖြူစင်သန့်ရှင်း ကုသိုလ်ကောင်းမှုတို့၏ ပြည့်စုံခြင်းကို sabbe ကြွင်းမဲ့ဥသုံး အားလုံးကုန်သော devā စကြဝဠာ ဖြာဖြာမှ ကြွလာကောင်းသော နတ်ဗြဟ္မာအပေါင်းတို့သည် anumodantu ဝမ်းမြောက်နုမော သာဓုခေါ်နိုင်ကြပါစေကုန်သတည်း။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Dānaṃ ပေးကမ်းစွန့်ကြဲ နည်းများမဟူ အလှူဒါနကို saddhāya ရတနာသုံးတန် ကံကံရဲ့အကျိုးကို ယုံကြည်လျက် dadantu ဘဝဘောဂ တောင့်တမရှိ ပကတိ ဆင်ဖြူပေးလှူနိုင်ကြပါစေကုန်သတည်း။ Sabbadā နေ့ရောညပါ ဘယ်ခါမဆို sīlaṃ စာရိတ္တဝါရိတ္တ မြတ်သီလကို rakkhantu မကျိုးမပေါက်ရအောင် ထိန်းသိမ်းစောင့်ရှောက်နိုင်ကြပါစေကုန်သတည်း။ Bhāvanābhiratā သမထဝိပဿနာ ဘာဝနာ၌ ကောင်းစွာကြိုးပမ်းလျက် စည်ပင်မွေ့လျော်ကြကုန်သည် hontu ဖြစ်ကြပါစေကုန်သတည်း။ Āgatā စကြဝဠာကမ္ဘာ လောကရန်အရပ်ရပ်မှ ဆိုက်ကပ်ညီညာရောက်လာကြကုန်သော devā နတ်ဗြဟ္မာအပေါင်းတို့သည် gacchantu သာဓုနုမောဒနာ ဝမ်းမြောက်စွာလျှင် နှုတ်လျာသံညီ ပြုပြီးလေပြီး မိမိတို့၏နေရာ ပျော်ဖွယ်ရာ ရိပ်ခန်းဘုံဗိမာန်နန်းသို့ ကြွမြန်းတော်မူကြပါစေကုန်သတည်း။ Puññabhāgamimaṃ saññaṃ samaṃ dhāramākāritaṃ anumodantu sabbe medinī dhātusaṅkhike. Amhe အကျွန်ုပ်တို့သည် kāritaṃ စေတနာကို မြူသရာထူဖြင့် ဆည်းပူးပြုလုပ်အပ်သော imassa puññabhāgaṃ သုတ္တပါဠိတော်တို့ကို ရွတ်ဖတ်သရဇယ်၍ မြတ်စွာဘုရား လေးစားကိုးရော ပူဇော်ခြင်းဟူသော ဤကုသိုလ်ကောင်းမှု၏ အဖို့ဆုကို၎င်း၊ aññassa puññabhāgaṃ ထိုမှတဖျား သင့်လျော်သောအခါ၌ ကောင်းစွာပြုစု ကုသိုလ်ကောင်းမှု၏ အဖို့ဆုကို၎င်း၊ sabbesaṃ လူနတ်ဗြဟ္မာ သတ္တဝါမကြွင်း ခမင်းဟုတ်သော အလုံးစုံတို့အား samaṃ dhārama အညီအမျှရကြစေငှာ ပေးဝေငှပါကုန်၏။ Sabbe လူနတ်ဗြဟ္မာ သတ္တဝါမကြွင်း ခမင်းဟုတ်သော အလုံးစုံတို့သည် taṃ puññabhāgaṃ အကျွန်ုပ်တို့ ပေးဝေအပ်သော ထိုကုသိုလ်ကောင်းမှုအဖို့ဆုကို anumodantu ဝမ်းမြောက်နုမော သာဓုခေါ်နိုင်ကြပါစေကုန်သတည်း။ Medinī ယူဇနာ 240,000 အထူရှိသော မဟာပထဝီမြေကြီးသည် amhākaṃ ကျွန်ုပ်တို့၏ saṅkhike ကာလရှည်လျား မေ့လျော်ညာလည်း ပျော်ကြပါစေ သက်သေအရာ၌ Dhātu အေးရင်ပုခက် အိုထိန်စက်သို့ သွက်သွက်လှုပ်ခါ ထန်ဝင်သာဝဲ တည်လှရပ်တန့်ပါစေသတည်း။ သာဓု သာဓု သာဓု။ မဟာသမယသုတ်တော်နာယူရတဲ့ကောင်းမှုကြောင့် ကောင်းကျိုးမင်္ဂလာအဖျားဖျား စီးပွားတက် ရောဂါပျောက်ကင်းကြပါစေ။